Lesson 11 တွၼ်ႈ 18 Days of the Week. 1.1 Sunday, Monday, Tuesday, Wednesday, Thursday, Friday, Saturday. ၶူးသွၼ်ထၢမ်ဝႃႈ How many days are there in a week? ၼိုင်ႈဝူင်ႈၼႆႉ မီးလၢႆဝၼ်းၶႃႈ။ There are seven in a week. ၼိုင်ႈဝူင်ႈၼႆႉ မီးၸဵတ်းဝၼ်းၶႃႈဢေႃႈ။ What day is today? မိူဝ်ႈၼႆႉပဵၼ်ဝၼ်းသင်။ Today is Monday. မိူဝ်ႈၼႆႉပဵၼ်ဝၼ်းတၼင်းလႃႇ။ Yesterday was Sunday. မိူဝ်ႈဝႃးတႄႉ ပဵၼ်ဝၼ်းတၼင်းၼူၺ်ႇ။ Tomorrow will be Tuesday. မိူဝ်ႈၽုၵ်ႈမႃးတႄႉ တေပဵၼ်ဝၼ်းဢင်ႇၵႃႇ ၼႆၶႃႈၼေႃႈ။ People go to work from Monday to Friday. လုၵ်ႉတီႈဝၼ်းတၼင်းလႃႇ ႁၼ်ႉတေႃႇမၼ်းထိုင် ဝၼ်းသွၵ်ႉၸႃႇ ၵူၼ်းၶဝ်ၵႂႃႇၼႃႈၵၢၼ်ၶႃႈဢေႃႈ။ What do people do during the weekend? ပေႃးၸိူင်ႉၼၼ် ဝၼ်းသၼေႇ တၼင်းၼူၺ်ႇ ၼႂ်းတွင်ႉၼၼ်ႉ ၵူၼ်းၶဝ်ႁဵတ်းသင်လၢႆလၢႆလႃႇ။ တမႃႇသြႃႇၶမႅတ်ႉ တွပ်ႇဝႃႈ Some people go shopping. ၵူၼ်းမၢင်ၵေႃႉတႄႉ ၵႂႃႇၵၢတ်ႇၶႃႈဢေႃႈ။ Some people visit their friend. ၵူၼ်းမၢင်ၵေႃႉတႄႉ ၵႂႃႇလႄႇဢူၺ်းၵေႃႉၶဝ်ၶႃႈဢေႃႈ။ Different people do different things. ၵူၼ်းႁဝ်းဢမ်ႇမိူၼ်ၵၼ်လႄႈ လွင်ႈႁဵတ်းသင်ၶဝ်ၵေႃႈ ဢမ်ႇမိူၼ်ၵၼ်ၶႃႈ။ Sometimes မၢင်ပွၵ်ႈမၢင်လႂ် I have class on Saturday. Saturday မၢင်ပွၵ်ႈမၢင်လႂ် ဝၼ်းသၼေႇၵေႃႈ ၶႃႈမီးႁွင်ႈႁဵၼ်းၶႃႈဢေႃႈ။ Yes လီယဝ်ႉ။ That's true ၼႆႉမၢၼ်ႇဢေႃႈ။ ဢေႃႈၶႃႈ ၼႆႉမၢၼ်ႇၶႃႈဢေႃႈ။ Well လီယဝ်ႉ။ Some people go to work even on Saturday because they work overtime. ၵူၼ်းမၢင်ၵေႃႉ ဝၼ်းသၼေႇၵေႃႈ တၢင်းၵႂႃႇၼႃႈၵၢၼ်ၶဝ် ၵွပ်ႈပိူဝ်ႈဝႃႈ ၶဝ်ႁဵတ်းၶၢဝ်းယၢမ်းလိူဝ်ၼႆၶႃႈဢေႃႈ။ ဢၼ်ၼႆႉတႄႉပဵၼ် တွၼ်ႈ 11 ၵပ်းၵၢႆႇလူၺ်ႈ Days of the Week 1 ၼႆႉၼေႃႈ 1.1 ၼႆၶႃႈဢေႃႈ။